श्रीमद्भागवत चतुर्थ स्कंध षष्ठ अध्याय। ओं गं गणपतये नमः। मैत्रेय उवाच रुद्रर देखि घोर रण भये भाजिले देवगण शूलपटिश कुन्तसर निस्तिंस गदा मुदुगर ए शस्त्र छाड़ी सर्वंगे भये भाजिले दश दिगे भये सकल एक मेले गमिले गगन मण्डले छन्न व्याकुल मन दुखे बेगे मिलिले ब्रह्मलोके ब्रह्माचरण तले पड़ी देवे कहिले कर जोड़ी ब्रह्मा जे विष्णुଙ୍କ सहिते ए कथा जानती समस्ते दक्ष यज्ञर ए घटना होइबा जानी विडम्बना ସେହି ହେତୁରୁ ଦୁଇ ଜଣ ଯଜ୍ଞକୁ ନ କଲେ ଗମନ एकथा देवगणु शुणे ब्रह्मा कहन्ति परिमाणे ब्रह्मा उवाच हे देवगण शुण ଏହା अपराधर ଯେଉଁ क्रिया बलिष्ठ लोके अपराध କରିବା ନୁହ ଇଟି ସାଧ୍ୟ କଲେ ଯେ ପ୍ରାଣ ରକ୍ଷା ନୁହେଁ अथवा अमंगल हुए शिवंकु भाग जे न देला ताहांको ठारे दोषी हेला ସେହି हेतुरु शिव कोहे कहुछु एक उपाये समस्ते जाई ता चरण पढ़िण कराओ प्रसन्न ताहांको नाम आशुतोष अवश्य हेबे से संतोष सामान्य देव से नुहंती कोपे समस्त से दहंती यज्ञरु धारिबा पाई तांकु प्रार्थना कर जाई आमे सकल तांक तत्व न जानू एहिटी निश्चित किपरि ताहांक निकट प्रार्थना पाई हेबु भेट मैत्रेय उवाच एहिपरि से पद्मजोनि सकल देव संगे घेने दक्षर यज्ञशाले मिली देखन्ति ब्रह्मा बनमाली यज्ञ विनाशी कोप भरे रुद्र से गले निज पुरे स्वभावे तेज अप्रमित अन्तेज गत करे ग्रस्त ताहार तेज बल तथ्य के ताहा वर्णने समर्थ ताहारे अपराध करी के अभा थिबे देह धरी एबे सकल देवे शुण के जाने ईश्वर प्रमाण चाल सकल सुर देवा एबे हो कपिला सजीवा रुद्र चरणे नमस्कार स्तोत्रे संतोष देवहर ईश्वर चरण कमले शरण पस एक मेले मोहर बोल एबे कर अन्यथा नाहीटी निस्तार जे अंत काले अंडकोश निमिष मात्रे करे ग्रास तार चरणे न सेविले केवा संसारे थिब भले विशेषे पत्नीर वियोगे स्वभावे तम गुण रागे कल्पिला घोर रण रंगे दक्षर यज्ञ अर्थ भंगे केवा मिलिब तार आगे मन ताहार बहिरागे जार महिमा विचारणे
ମୋ ଆଦି ସର୍ବଦେବ ଗଣେ ଏ ଯଜ୍ଞ ଆଦି ଯେତେ ମୁନି ସଙ୍ଗତେ ଦେବ ତତ୍ତ୍ୱ ଘେନି କେ ଜାଣି ପାରିବ ପ୍ରମାଣ ଯେ ଦୁତି ଦେବ ନାରାୟଣ ଏବେ সকলে ଚାଲ ଯିବା ସେ ରୁଦ୍ର ଚରଣେ ପଡ଼ିବା ସ୍ତୁତି କରିବା ନାନା ମତେ ଯେମନ୍ତେ ଦୟା ତାର ଚିତେ ହେମନ୍ତ ହରି ପଦ୍ମଜୋନି ସକଳ ଦେବଗଣ ଘେନି ଅଗ୍ରେ ଚଲନ୍ତି ନାରାୟଣ ଯକ୍ଷ କିନ୍ନର ଋଷିଗଣ ସିଦ୍ଧ ଚାରଣ ପିତୃତୁଲେ সর্বে চলিলে ব্রহ্মা বলে ঈশ্বর দর্শন আসে মিলিলে কপিলাস দেশে সেবনে বসে সদাশিব তাহা মহিমা কে পারিব বৃক্ষ ঔষধ তপবন্তে যে যোগ সিদ্ধি যোগী পথে যক্ষ কিন্নর বিদ্যাধর গন্ধর্ব মুনি অপসর সর্বে শান্তি সিদ্ধ বনে তরু ক্রোটরে যোগ ধ্যানে অশেষ মণি রত্ন রেখে শৃঙ্গ বিরাজে গিরি শিখে দেহে বিরাজে নানা ধাতু কিয়ে আনন্দ রূপ হেতু বিরাজে নানা কুঞ্জলতা কেতাব ননে সামরথা আনন্দে মহেশ্বর বেশে ক্রীড়ন্তি নানা পশুর সে অনেক কন্দর গম্ভীরা বহন্তি প্রশ্রবণ ধারা রমণ বেলে নারী গণে রমন্তি যে যাহা রমণে কোকিল কেকি নাদ বাণী যে শোনে মনোহর শুনি কোমল কণ্ঠে পশু গণে নাদ করন্তি ঘোর বনে মত মাতঙ্ক বহু মেলে গর্জন্তি হ্রদ নদী জলে মন্দার পারিজাত দ্রুমে সকল গোবিদর বনে তমাল শাল তাল বন ক্রমুক শোভার অসন আমক দম্ব নাগেশ্বর পূর্ণাঙ্গ রম্ভা কর বীর কুমুদ উৎপল কল্হার পাটলি শোক গন্ধসার বকুল কুন্দ কুরুবক সুবর্ণ বর্ণ শতরেক চিরবেণুক জাতি যুথ মাধবী কনিয়র বেত পনস উদুমর প্লক্ষ বট তেন্দুক বহু দ্রক্ষ অগস্তি পুন্নাগ চম্পক জম্বুখ জির সফরিক কাসুরি আম্রাত কবন দেখন্তে মোহে প্রাণী মন বৃক্ষ অଛନ୍ତି নানা বনে শোভন কপিলাস স্থানে গম্ভীর নাদ কোলাহল ক্রীড়ন্তি নানা জীবকুল মৃগ বনর কোট যুথ সিংহ ভল্লুক সমযত্র গবয় ব্যাঘ্র রক্ষ দল গরু মহিষ শশাকুল অন্য যে মৃগ নাভ আদি বসন্তি বাম দক্ষ ভেদী সুন্দর সোহে রম্য বন দেখন্তে মোহে প্রাণী মন নদী যে নদ্যাশয় বেনি স্বভাবে পুণ্যতর প্রাণী হেমন্তে বিশ্বনাথ বন দেখি সানন্দ দেবগণ মনে বিস্ময় পাই বেগে দেবে দেখন্তি চৌদিগে তার উত্তর কূলে যাই
ଅଲକା ପୁରୀକୁ ଅନାଇ। ସୁଗନ୍ଧ ନାମ ବନ ଜହିଁ ହେମ ପଙ୍କଜ ବିଚାରଇ। ନନ୍ଦା ଅଲକା ନଦୀ ନଦୀ ବହନ୍ତି ବାମ ଦକ୍ଷ ଭେଦି। ବିଷ୍ଣୁ ଚରଣ ରଜ ଲାଗି ସେ ନଦୀ ସ୍ୱଭାବେ ସୌଭାଗୀ। ସେ ନଦୀ ଜଲେ ସୁର ନାରୀ ରମନ୍ତି ନାନା କ୍ରୀଡ଼ା କରି। ଉଚ୍ଚ କୁଙ୍କୁମ ଜলে ମିଶେ ସ୍ୱଭାବେ ସୁପିଚ୍ଛିଲ ଦେଶେ। କରିଣୀ ତୁଲେ ହସ୍ତି ବଲ ନିତ୍ୟ ପିବନ୍ତି ଯାର ଜଳ। ସେ ନଦୀ ତୀରେ ଉପଗତ ରତ୍ନ ବିମାନ ଯୁଥ ଯୁଥ। ପୁଣ୍ୟ ଜନିତ ପରିମଳ ତେଣୁ ପୂରିତ ଗଙ୍ଗା ଜଳ। ତଡ଼ିତ ଜନ୍ୟ ନୀଳ ମେଘେ ସୁଶୋଭା କାନ୍ତି ଦଶ ଦିଗେ। ଏମନ୍ତେ କୁବେର ନଗରୀ ସୁଗନ୍ଧ ବନ ଆଦି କରି। ଯେ ବୃକ୍ଷ କାମଧେନୁ ପ୍ରାୟେ ଫଲ ପଲ୍ଲବ ମାନ ସୋଏ। କୋମଳ କଣ୍ଠ ନାଦ ପକ୍ଷୀ ଭୃଙ୍ଗ ଶବଦ ଯହିଁ ଅଛି। ଜଲେ ଚରନ୍ତି ପକ୍ଷୀ ଗଣେ କ୍ରୀଡ଼ା କରନ୍ତି ପଦ୍ମବନେ। ହରି ଚରଣେ ବାୟୁ ସଙ୍ଗେ ମତ ମାତଙ୍କ ରଣ ରଙ୍ଗେ। ବୈଦୁର୍ଯ୍ୟ ମଣି କୂପସ୍ଥାନେ ନିବିଡ଼ ବନ୍ଧନ ସୋପାନେ। ସ୍ୱଭାବେ ଉତ୍ପଳ ମାର୍ଜନୀ ବିରାଜେ ମନ୍ଦ ଗୁଣ ଘେନି। ଯେ ବନେ ଜନ୍ମ ବଟ ବୃକ୍ଷ ଯହିଁ କିନ୍ନର ଗଣ ରକ୍ଷ। ସତେଜ ଜନ ଉଚ୍ଚ ବହେ ସୁନ୍ଦର ରୂପ ଜନ ମୋହେ। ଏ ବୃକ୍ଷ ଛାୟା ଦେହେ ଲାଗି ପ୍ରାଣୀଏ ହନ୍ତି ସୁଖ ଭାଗି। ଏମନ୍ତ ସର୍ବଦେବ ମାନେ ମିଳିଲେ ଈଶ୍ୱରଙ୍କ ସ୍ଥାନେ। ଦେଖନ୍ତି ବଟ ବୃକ୍ଷ ମୂଳେ ନିବନ୍ଧ ଆସନ ନିଶ୍ଚଳେ। ସନକ ଆଦି ସପ୍ତ ମୁନି ସଙ୍ଗେ ଅନେକ ଶିଷ୍ୟ ଘେନି। ଗୃହକ ରକ୍ଷକ ଅନେକ ସେ ଭକ୍ତି ଯୋଗ ଉପାସକ। ବିଦ୍ୟା ତପସ୍ୟା ଯୋଗ ଆଦି ସକଲେ ଖଟନ୍ତି ସବିଧି। ବିଶ୍ୱ ସୁହୃଦ ଯା ମହିମା ସର୍ବ ମଙ୍ଗଳ ଏକ ସୀମା। ସେ ପୁଣି ଅଭିଷିକ୍ତ ଅଙ୍ଗେ ଯାର ଶରୀର ସିଦ୍ଧ ଲିଙ୍ଗେ। ଜଟା ଅର୍ପଣେ ଭସ୍ମ ଦଣ୍ଡ ଯଥା ରଚିତ ଇନ୍ଦୁ ଖଣ୍ଡ। କୁଶ ଦୁଧୁରା ମଧ୍ୟେ ବସେ ପରମ ବ୍ରହ୍ମ ଯେ ପ୍ରକାଶେ। ନାରଦ ମୁଖ ଚାହିଁ ଧୀରେ ବଚନ କହନ୍ତି ସ୍ୱସ୍ୱରେ। ଦକ୍ଷିଣ ଜାନୁର ଉପରେ ବାମ ଚରଣ ସ୍ଥାପି ଧୀରେ। ଚାହାନ୍ତି ବେନି ବାହୁବଲେ ଅରୁଣ ବର୍ଣ୍ଣ ବେନି ଡୋଲେ। ସ୍ୱଭାବେ ତର୍କ ମୁଦ୍ରା କରି ଯେ ରୂପେ ସଂସାର ସଂହରି। ନିଶ୍ଚଳ ସମାଧି ଧାରଣ ଦେଖିଲେ ସର୍ବଦେବ ଗଣ। ସର୍ବ ଋଷିଙ୍କ ସଙ୍ଗ ମେଲେ ଇନ୍ଦ୍ରାଦି ଦଶ ଦିଗପାଲେ। ବ୍ରହ୍ମା ସହିତେ ସର୍ବଜନ ଚାହିଁଲେ ରୁଦ୍ରଙ୍କ ବଦନ। ଜୟ ସବର କରି ତୁଣ୍ଡେ ରୁଦ୍ର ଚରଣେ ନମି ମୁଣ୍ଡେ। ଯେ ହରି ମନୁଙ୍କର ମନୁ ଭକ୍ତ ଚରଣ କାମଧେନୁ। ତାର ଚରଣ ତଲେ ଯାଇ ସକଲେ ଶିରେ ହସ୍ତ ଦେଇ। ନମିଲେ ଈଶ୍ୱର ଚରଣେ ଦେବକୀ ନର ଋଷି ଗଣେ। ଆନନ୍ଦେ ବ୍ରହ୍ମା ନାରାୟଣ
ନମିଲେ ରୁଦ୍ରଙ୍କ ଚରଣ। ସ୍ୱଭାବେ ମନ୍ଦ ମନ୍ଦ ହସି ଅମୃତ ବାକ୍ୟେ ମନ ତୋଷି। ବ୍ରହ୍ମା କହନ୍ତି ଯୋଡ଼ି କର, ବ୍ରହ୍ମା କହନ୍ତି କର ଯୋଡ଼ି। ଚରଣେ ପୁନଃ ପୁନଃ ପଡ଼ି। ବ୍ରହ୍ମବାଚ ତୁ ନାଥ ଜଗତ ଈଶ୍ୱର, ସଂସାର ତୋର ଖେଳ ଘର। ତୁ ଏ ଜଗତ ବୀଜ ଯୋନି, ସୃଷ୍ଟି ସଂହାରୁ ମାୟା ଘେନି। ତୁ ନାଥ ଜଗତ ଈଶ୍ୱର, ତୁ ଶିବ ବ୍ରହ୍ମ ନିରାକାର। ସଂସାର ଖିଲ ଘର କରି, ସୃଜି ପାଲିଣ କରୁଅନ୍ତ। ବିଶ୍ୱ ସଂସାରେ ବିଶ୍ୱନାଥ, କ୍ରୀଡ଼ା ବିହାର ମାୟା ଧରି। ତୁ ଖେଲୁ ମାୟା ଭାବ କରି, ସେ କାହିଁ ସମ୍ପାଦିବ ତୋତେ। ତେଣୁ ଭ୍ରମନ୍ତି ଏ ଜଗତେ, ଧର୍ମାର୍ଥ କାମ ଯହିଁ ଝରେ। ଯେ ଯଜ୍ଞ ଧେନୁ ରୂପ ଧରେ, ତୁ ଯାହା ଅର୍ଜିଛୁ ଜଗତେ। ସଂସାର ଭ୍ରମଣ ନିମନ୍ତେ, ସେ ମାୟା ସଂସାର ବନ୍ଧନେ। ଯନ୍ତ୍ରିତ ହୋଇ ମହାଜନେ, କଳ୍ପନ୍ତି ନାନା କର୍ମ ବିଧି। ତୁମେ ତ ସକଳ ପ୍ରସିଦ୍ଧି, ସର୍ବମଙ୍ଗଳ କର୍ମ ଫଳ। ତୁ ସେ ଅନାଦି ଆଦି ମୂଳ, ଅମଙ୍ଗଳ କୃତ ତୁ ହେଉ। ଧର୍ମକୁ ସର୍ବକାଲେ ବହୁ, ସେ ସାଧୁ ଜନ କର୍ମ କରି। ଭାବ ପ୍ରଭାବ ମୁଦ ଭରି, ସେ ପଲ ତୋର ପାଦେ ଦିଅନ୍ତି। ମାୟା ପଟଲୁ ତରି ଯାନ୍ତି, ପଶୁଙ୍କ ପ୍ରାୟ ସେ ଭୁଞ୍ଜନ୍ତି। ତୋତେ ନ ଜାଣି ପ୍ରଜାପତି, ଦୁର୍ମତି ଲୋଭିଲା ଦୁର୍ଗତି। ଆମର ଭକ୍ତି ଚିତ୍ତେ ଧର, ଏହାକୁ ପ୍ରତିକାର କର। ଏ ପ୍ରାଣୀ ଯଜ୍ଞଶାଲେ ମଲା, ସଂସାରେ ଯଶ ତୋ ରହିଲା। ଏବେ ମୋହର ବୋଲ କର, ଏହାର ଯଜ୍ଞ ତୁ ଧର। ଏ ଯଜ୍ଞେ ତୋ ଭାଗ ନ କଲେ, ଏଣୁ ଜୀବନ ଥାଉ ମଲେ। ଏହାକୁ ଦଣ୍ଡ ଏ ଉଚିତ, ଯେଣୁ ନିନ୍ଦିଲେ ବିଶ୍ୱନାଥ। ଏବେ ତୁ ଏହାକୁ ବଞ୍ଚାଅ, ଭୃଗୁଙ୍କୁ ଚକ୍ଷୁ ଦାନ ଦିଅ। ଭୃଗୁର ଦାଢ଼ି ଏବେ ରୋପ, ସୁଷମ ଦନ୍ତ ପାଟି ସ୍ଥାପ। ତୋହର ଶସ୍ତ୍ର ବରଷଣେ, ଭୟେ ଭାଲିଲେ ଦେବଗଣେ। ତୋ ତ୍ରାସେ ଛିନ୍ନ ଭିନ୍ନ ହୋଇ, ପଳାଇ ଗଲେ ଯହିଁ ତହିଁ। ଋତ୍ବିଜ ଗଣେ ସେହି ମତେ, ତାହାକୁ ରଖ ବିଶ୍ୱନାଥେ। ଯଜ୍ଞେ ତୋ ରୁଦ୍ର ଭାଗ ତୋଷେ, ସାଧିବା ମନ୍ତ୍ର ଉପଦେଶେ। ଏ ମନ୍ତ୍ର କହି ପଦ୍ମ ଯୋନି, ମିଳିଲେ ଦେବଗଣ ଘେନି। ସେ ରୁଦ୍ର ଚରଣ ପଙ୍କଜେ, ବ୍ରାହ୍ମଣ ଜଗନ୍ନାଥ ଭଜେ। ଇତି ଶ୍ରୀମଦ୍ଭାଗବତେ ମହାପୁରାଣେ ପାରମହଂସ୍ୟାଂ ସଂହିତାୟାଂ ବୈୟାସିକ୍ୟାଂ ଚତୁର୍ଥସ୍କନ୍ଧେ ରୁଦ୍ର କୋପ ପ୍ରଶମ